ଏମିତି ତ ବାଇଗଣ ସମସ୍ତଙ୍କ ଘରେ ବନିଥାଏ, ଆଉ କିଛି ଲୋକ ଏହାକୁ ଖାଇବା ପାଇଁ ପସନ୍ଦ କରିଥାନ୍ତି ତ କିଛି ଲୋକ ବିଲକୁଲ ଖାଇନଥାନ୍ତି। ଆଜିର ରେସିପିଟି ଆମେ ଟିକେ ଅଲଗା ତରିକାରେ ବନେଇବା, ଯେଉଁମାନେ ବାଇଗଣ ବିଲକୁଲ ବି ଖାଆନ୍ତିନି ତାଙ୍କୁ ବି ଭଲ ଲାଗିବ। ଭିଡ଼ିଓଟି ଯଦି ଆପଣଙ୍କୁ ଭଲ ଲାଗୁଛି, ତାହେଲେ ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍ରେ ପ୍ରେସ୍ କରନ୍ତୁ, ଭିଡ଼ିଓକୁ ଲାଇକ୍ ଆଉ ସେୟାର କରନ୍ତୁ। ଫେସବୁକ୍ରେ ଦେଖୁଥିଲେ ଫଲୋ କରିବାକୁ ଅନୁରୋଧ ରହିଲା। ନମସ୍କାର, ମୁଁ ଅପୁ, କୁକ୍ ୱିଥ୍ ଅପୁ ଓଡ଼ିଆ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଚାଲନ୍ତୁ ଷ୍ଟାର୍ଟ କରିବା ଆଜିର ରେସିପିଟି। ପ୍ରଥମେ କିଛି ଛୋଟ ସାଇଜ୍ର ବାଇଗଣ ନେଇଯିବା, ଓଜନ ଦେଖିଲେ 300 ଗ୍ରାମ ପାଖାପାଖି ହେବ। ଟୋଟାଲ ନଅଟି ବାଇଗଣ ମୁଁ ନେଇଛି, ଆପଣ ଚାହିଁଲେ ଟିକେ ଅଧିକ ବି ନେଇପାରିବେ। ବାଇଗଣର ଡେମ୍ଫକୁ ଅଳ୍ପ କାଟିବା, ପୁରା କାଟିବାନି, ଆଉ ଡେମ୍ଫ ତଳକୁ ଥିବା ଅଂଶକୁ ବି ବାହାର କରିବାନି, ରଖିବା। ଏହାପରେ ଯେମିତି ଭିଡ଼ିଓରେ ଦେଖାଯାଉଛି ସେମିତି ଚିରା ଲଗାଇ ନେବା ବାଇଗଣରେ। ପୁରା କାଟିବାନି, ଡେମ୍ଫ ପଟୁ ଛାଡ଼ିଦେବା। ବାଇଗଣକୁ ମୁଁ ଭଲ ଭାବେ ଧୋଇକି ପୋଛିକି ନେଇଥିଲି। ଏମିତି ଚିରା ଲଗାଇଲେ ବାଇଗଣରେ ପୋକ କିମ୍ବା ବେଶୀ ମଞ୍ଜି ଅଛି ନା ନାହିଁ ଦେଖିହେବ, ଆଉ ମସଲା ବାଇଗଣର ଭିତର ଯାଏ ଭଲ ଭାବେ ଯାଇପାରିବ। ବେଶୀ ପାକଳ ବା ଅଧିକ ଟାଣ ମଞ୍ଜି ଥିବା ବାଇଗଣ ନେଲେ ଭଲ ଲାଗିବନି। କଅଁଳିଆ ବାଇଗଣ ଯଦି ନେବେ ତାହେଲେ ଭଲ ବନିବ। ଏବେ ଅଳ୍ପ ଟିକେ ଲୁଣ ହାତରେ ନେଇ ବାଇଗଣର ଭିତର ପଟେ ଲଗେଇ ନେବା, ଯେମିତି ଆପଣମାନେ ଭିଡ଼ିଓରେ ଦେଖିପାରୁଥିବେ। ଏହାପରେ କଡ଼େଇ ଗରମ କରି ଏଥିରେ ଦେବା 2-3 ବଡ଼ ଚାମଚ ତେଲ। ତେଲ ଟିକେ ଗରମ ହେଲେ ଏଥିରେ ଦେଇଦେବା ବାଇଗଣ। ଏହା ସହିତ 2-3 ଚିମଟା ଲୁଣ ଏଥିରେ ଦେଇଦେବା। ଆପଣମାନେ ଭାବୁଥିବେ ଦୁଇଥର ଲୁଣ ଦେବା କ'ଣ ଦରକାର? ଯେହେତୁ ବାଇଗଣ ଗୋଟା ଅଛି, ଟିକେ ମୋଟା ବି ଅଛି, ଖାଲି ଉପର ପଟେ ଲୁଣ ଦେଲେ ଭିତର ଅଲଣା ଲାଗିବ, ସେଥିଲାଗି ଭିତର ପଟେ ବି ଟିକେ ଲୁଣ ମୁଁ ଲଗେଇ ଦେଇଥିଲି। ଏମିତିରେ ଅଲଣା ଲାଗିବନି ଆଉ ଭଲ ଭାବେ ସିଝିଯିବ ବାଇଗଣ। ଆପଣମାନଙ୍କୁ ବାଇଗଣର କେଉଁ ରେସିପି ବେଶୀ ଭଲ ଲାଗେ, କମେଣ୍ଟ ସେକ୍ସନରେ ନିଶ୍ଚୟ ଲେଖିବେ, ଆଉ କେଉଁ ଜାଗାରୁ ଦେଖୁଛନ୍ତି ନିଶ୍ଚୟ ଲେଖିବେ। ପ୍ରଥମେ 2 ମିନିଟ୍ ହାଇ ଫ୍ଲେମ୍ରେ ଘୋଡ଼େଇକି ଭାଜି ନେବା ବାଇଗଣକୁ। ଏହାପରେ ଫ୍ଲେମ୍କୁ ଟିକେ କମ୍ କରିକି ଭାଜିବା। ବାଇଗଣକୁ 90% ସିଝିବା ଯାଏ ଭାଜି ନେବା, ମାନେ ବାଇଗଣ ଭଲ ଭାବେ ସିଝି ଯାଇଥିବ କିନ୍ତୁ ଟିକେ ଟାଣ ଆଉ ଗୋଟା ଥିବ, ପୁରା ଘାଣ୍ଟି ହେଇନଥିବ। ବାଇଗଣକୁ ଏବେ ସାଇଡ଼ରେ ରଖିବା ଆଉ କଡ଼େଇରେ ଦେବା 3-4 ବଡ଼ ଚାମଚ ତେଲ। ତେଲ ଟିକେ ଗରମ ହେଲେ ଏଥିରେ ଦେବା ଖଣ୍ଡେ ଦାଲଚିନି ଆଉ ଗୋଟେ ତେଜପତ୍ର। ଏହା ସହିତ 1 ଛୋଟ ଚାମଚ ଜିରା, ଅଧ ଛୋଟ ଚାମଚ ଦେଇଦେବା ସୋରିଷ ଆଉ 2-3 ଚିମଟା ହେଙ୍ଗୁ ଦେଇଦେବା। ହେଙ୍ଗୁ ଦେଲେ ବଢ଼ିଆ ଫ୍ଲେଭର ଏଥିରେ ଆସିଥାଏ, ନିଶ୍ଚୟ ଦେବେ। ଜିରା ଭଲ ଭାବେ ଫୁଟିଗଲେ ଏଥିରେ ଗୋଟେ ମିଡ଼ିୟମ୍ ସାଇଜ୍ର ପିଆଜକୁ ଏମିତି ଛୋଟ କରିକି କାଟିକି ଦେଇଦେବା ଆଉ ମିଡ଼ିୟମ୍ ଫ୍ଲେମ୍ରେ ହାଲକା ଗୋଲ୍ଡେନ୍ କଲର୍ ଆସିବା ଯାଏ ଭଲ ଭାବେ ଭାଜି ନେବା। ଏହାପରେ ଫ୍ଲେମ୍କୁ ଲୋ କରିଦେବା। ଏହାପରେ ଏଥିରେ 1 ଛୋଟ ଚାମଚ ଦେଇଦେବା ଅଦା ରସୁଣ ପେଷ୍ଟ। ଆପଣଙ୍କୁ ମସଲା ଅଧିକ ପସନ୍ଦ ଥିଲେ ଟିକେ ଅଧିକ ବି ଦେଇପାରିବେ। ଲୋ ଫ୍ଲେମ୍ରେ କଞ୍ଚା ବାସ୍ନା ଯିବା ଯାଏ ଭଲ ଭାବେ କଷି ନେବା। ଏହାପରେ ଏଥିରେ ଦେବା 1 ଛୋଟ ଚାମଚ କାଶ୍ମୀରୀ ଲଙ୍କାଗୁଣ୍ଡ। ନର୍ମାଲ ଲଙ୍କାଗୁଣ୍ଡ ଦେଲେ ଟିକେ କମ୍ ଦେବେ, ନହେଲେ ରାଗ ହେଇଯିବ। ଏହା ସହିତ 1 ଛୋଟ ଚାମଚ ଧନିଆ ଗୁଣ୍ଡ, 1/4 ଚାମଚ ହଳଦୀ ଗୁଣ୍ଡ ଦେଇକି ଭଲ ଭାବେ ଥରେ ମିଶେଇ ନେବା ଆଉ ସାଙ୍ଗେ ସାଙ୍ଗେ ଦେଇଦେବା ଟମାଟରର ପେଷ୍ଟ, ନହେଲେ ମସଲା ତାତିଯିବ, କାହିଁକିନା ତେଲ ବେଶୀ ଗରମ ଥିବ ନା। ଗୋଟେ ବଡ଼ ସାଇଜ୍ର ଟମାଟରକୁ ମୁଁ ଦରଦରା କରିକି ଗ୍ରାଇଣ୍ଡ କରି ନେଇଥିଲି ଆଉ ଏଥିରେ ଦେଇଦେଲି। ଆପଣ ଏମିତି ଦରଦରା କରିକି ଗ୍ରାଇଣ୍ଡ କରିବେ। ଫାଇନ୍ ପେଷ୍ଟ ଯଦି ବନେଇବେ ବେଶୀ ଭଲ ଲାଗିବନି। ଏହା ସହିତ ଏଥିରେ ଅଧ ଛୋଟ ଚାମଚ କିମ୍ବା ଲୁଣ ସ୍ୱାଦ ଅନୁସାରେ ଦେଇଦେବା ଆଉ ଲୋ ଫ୍ଲେମ୍ରେ ତେଲ ଅଲଗା ହେବା ଯାଏ ଭଲ ଭାବେ କଷି ନେବା। ଏଠି ଦେଖନ୍ତୁ, ତେଲ ଅଲଗା ହେବାକୁ ଲାଗିଲାଣି। ଏବେ ଗ୍ୟାସକୁ ବନ୍ଦ କରିଦେବା ଆଉ ଅଧା କପ୍ ମାନେ 125 ଗ୍ରାମ ଗାଢ଼ ଦହିକୁ ଭଲ ଭାବେ ଫେଣ୍ଟିକି ଏଥିରେ ଦେଇଦେବା। ଦହି ବେଶୀ ଖଟା ହେଇନଥିବ, ଧ୍ୟାନ ରଖିବେ। ଆଉ ଥରେ ଭଲ ଭାବେ ମିଶେଇ ନେବା। ତାପରେ ଗ୍ୟାସ୍ ଜଳେଇକି ଲୋ ମିଡ଼ିୟମ୍ ଫ୍ଲେମ୍ରେ ଲଗାତାର ଗୋଳେଇକି କଷେଇବା ସେ ପର୍ଯ୍ୟନ୍ତ, ଯେପର୍ଯ୍ୟନ୍ତ କି ଏଥିରେ ଥରେ ବଏଲ୍ ଆସିବାକୁ ଲାଗିବ। ଯଦି ଆପଣ ଗୋଳେଇବେନି, ବଏଲ୍ ଆସିବା ପୂର୍ବରୁ ଛାଡ଼ିଦେବେ, ତାହେଲେ ଦହି ଛିଡ଼ି ଯିବାର ଚାନ୍ସ ଥାଏ। ଆଉ ଯଦି ଆପଣ ଗ୍ୟାସ୍ ବନ୍ଦ ନ କରିକି ଜଳେଇକି ଏଥିରେ ଦେଇଦେବେ ଦହି, ତାହେଲେ ବି ବେଳେବେଳେ ଦହି ଛିଡ଼ି ଯାଇଥାଏ। ସେଥିଲାଗି ଧ୍ୟାନ ରଖିବେ। ଥରେ ମସଲା ଫୁଟିବାକୁ ଲାଗିଲେ ମଝିରେ ମଝିରେ ଗୋଳେଇଲେ ବି ଚଳିବ। ମସଲାରୁ ଦେଖନ୍ତୁ, ଆଉ ଥରେ ତେଲ ଅଲଗା ହେବାକୁ ଲାଗିଲାଣି। ଫ୍ଲେମ୍କୁ ଲୋରେ ରଖିବା ଆଉ ଏଥିରେ ଦେଇଦେବା 1 ଛୋଟ ଚାମଚ କସୁରୀ ମେଥି ଆଉ ଭଲ ଭାବେ ଥରେ ମିଶେଇ ନେଇକି ଭାଜିକି ରଖିଥିବା ବାଇଗଣ ଏଥିରେ ଦେଇକି ଭଲ ଭାବେ ମିଶେଇ ନେବା। ବିନା କସୁରୀ ମେଥିରେ ବି ଆପଣ ବନେଇ ପାରିବେ ଚାହିଁଲେ, ଦେଲେ ଟିକେ ବେଶୀ ଭଲ ଲାଗିବ। ଲୋ ଫ୍ଲେମ୍ରେ 2ରୁ 3 ମିନିଟ୍ ପର୍ଯ୍ୟନ୍ତ ବାଇଗଣକୁ ଭଲ ଭାବେ ରାନ୍ଧି ନେବା। ଦେଖନ୍ତୁ, କେତେ ସୁନ୍ଦର ଦେଖାଯାଉଛି। ଆଉ 2 ମିନିଟ୍ ଯଦି ଆପଣ ଏମିତି ଲୋ ଫ୍ଲେମ୍ରେ ଏହାକୁ ରାନ୍ଧି ନେବେ, ତାହେଲେ ଆପଣ ଗୋଟେ ଶୁଖିଲା ରେସିପି ବନେଇ ପାରିବେ ବାଇଗଣର, ଯେଉଁଟାକି ଆପଣ ପଖାଳରେ ବି ଖାଇପାରିବେ। ଆଉ ଯଦି ଆପଣ ଗ୍ରେଭି ବନେଇବା ପାଇଁ ଚାହୁଁଥିବେ, ତାହେଲେ ଗୋଟେ ଛୋଟ କପ୍ ପାଣି ଏମିତି ଦେଇଦେବା, ଗରମ ପାଣି ଦେବା ଆଉ ଲୋ ଫ୍ଲେମ୍ରେ 4ରୁ 5 ମିନିଟ୍ ପର୍ଯ୍ୟନ୍ତ ରାନ୍ଧି ନେବା। 5 ମିନିଟ୍ ପରେ ଏଥିରେ ଦୁଇଟି କମ୍ ରାଗ କଞ୍ଚା ଲଙ୍କା ମୁଁ ଫାଳ କରିକି ଦେଇଦେଉଛି। ରାଗ ଲଙ୍କା ହେଇଥିଲେ ଆପଣ ଗୋଟା ଦେଇପାରିବେ। ଖାଲି ଫ୍ଲେଭର ପାଇଁ ଏମିତି ଦେଲେ ଲାଷ୍ଟରେ କଞ୍ଚା ଲଙ୍କା ଭଲ ଲାଗିଥାଏ ଟିକେ। ଏହା ସହିତ ଅଧ ଛୋଟ ଚାମଚ ଦେଇଦେବା ଘର ତିଆରି ଗରମ ମସଲା। ଏହାର ରେସିପି ଆପଣଙ୍କୁ ଚ୍ୟାନେଲରେ ମିଳିଯିବ, ଆପଣ ଚାହିଁଲେ ଚେକ୍ କରିପାରିବେ। ଆଉ ଅଳ୍ପ ଟିକେ ଧନିଆ ପତ୍ର ଦେଇଦେବା। ଆମର ଟେଷ୍ଟି ଟେଷ୍ଟି ବାଇଗଣର ରେସିପି ରେଡ଼ି ହେଇଗଲା। ଆପଣ ଥରେ ବନେଇକି ଦେଖନ୍ତୁ, ବାର ବାର ନିଶ୍ଚୟ ବନେଇବେ। ରେସିପି ବିଷୟରେ ନିଜର ମତାମତ ଦେବା ସହିତ ଲାଇକ୍, ସେୟାର କରିବାକୁ ଭୁଲିବେନି। ପୁଣି ଦେଖା ହେବ ଆଉ ଏକ ନୂଆ ରେସିପିରେ। ସେ ପର୍ଯ୍ୟନ୍ତ ଖୁସି ରୁହନ୍ତୁ, ହେଲ୍ଦି ରୁହନ୍ତୁ ଆଉ ସେଫ୍ ରୁହନ୍ତୁ।